ສະຫວັດດີຈ້າ ມື້ນີ້ວັນທີ 23 23 68 ເດືອນຕຸລາ ຫອມຊິມາແຈກຜ້າຖົງນີ້ ທຳບຸນກະຖິນວັດພູ ວັດຜາສຸກາລາມຈ້ະ. ນີ້ແມ່ຫອມມີງົບເອງ ຊື້ມາເອງ ເລີຍຢາກແຈກໃຫ້ພີ່ນ້ອງຜູ້ເພິ່ນບໍ່ມີນຸ່ງ ຢາກໄດ້ບຸນນຳເພິ່ນ ແຈກທານໃຫ້ເພິ່ນຈ້າ. ນີ້ ຜ້າຖົງສວຍໆ ນີ້ ມີຈັກຜືນ? ມີ 20 ຜືນ ແຈກໃຫ້. ດຽວນັບເບິ່ງກ່ອນ ເຊັກເບິ່ງກ່ອນ ມັນຄົບບໍ່? ສັ່ງມາ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 16 17 18 19 20. ຜູ້ໃດຊິໄດ້ເປັນເຈົ້າຂອງ? ມີ 20 ຄົນ. ຫອມຄິດເຫັນ ຫອມຊິແຈກໃຫ້ເພິ່ນ. ອັນນີ້ຜ້າແພດ້າມຊິໃຫ້ບ່າວອຸດອນ ບ່າວອຸດອນນ້ອງເປົານີ້ ແຈກໃຫ້ລາວໄປເຮັດຄລິບ ລາວມາບຸນກະຖິນ. ດຽວຊິອ່ານລາຍຊື່ຜູ້ໄດ້ເດີຈ້າເດີ. ຜູ້ໃດແດ່ ເອົາອ່ານລາຍ ຊື່ ແຈກເພິ່ນກັນ. ໜຶ່ງ ແມ່ອຳຄາ ສອງ ແມ່ສາຍ ສາມ ແມ່ສວຍ ສີ່ ແມ່ຊູ ຫ້າ ແມ່ຍົມ ຫົກ ແມ່ພັນ ສຸປັນຍາ ເຈັດ ແມ່ເບົາ ແປດ ແມ່ແຕ່ ເກົ້າ ແມ່ນາງ 10 ແມ່ປຽງ 11 ແມ່ບົວລາ 12 ແມ່ລິມ 13 ແມ່ອ້ອຍ 14 ແມ່ດວງ 15 ແມ່ຄຳ ໂຄດອຸທອນ 16 ແມ່ແມວ ບຸດດາຈັນ 17 ແມ່ຢູລາ 18 ແມ່ໝູ 19 ແພ 20 ນ້ອງນ້ຳຕານ. ມາເອົາເດີຈ້າເດີ. ເອົາມື້ໃດ? ເອົາມື້ໃດ? ເອົາມື້ທີ 25 ຕອນຊິເປັນບ່າຍນີ້ແຫຼະຈ້ະ ວ່າບ່າຍຊິແຈກ. ເອົາຢູ່ໃສ? ໃຫ້ໄປເອົາຢູ່ໃສ? ໃຫ້ເອົາຢູ່ວັດຜາສຸກາລາມ ຢູ່ງານບຸນກະຖິນ ງານບຸນກະຖິນ. ຜູ້ໃດບໍ່ໄດ້ເອົາຜ້າມືສອງເດີຈ້າເດີ ຜ້າມືສອງກໍມີຖົງປຸຍໜຶ່ງ ໄປລຽກເອົາເດີຈ້າເດີ. ອັນນີ້ຂອງໃໝ່ຕິ? ອັນນີ້ຂອງໃໝ່ ຂອງໃໝ່. ຜ້າມືສອງເອົາໄປວັດບ້ານເພິ່ນກໍເບິດເດ້ ຖົງໜຶ່ງ ດຽວຈົ່ງໄວ້ຖົງໜຶ່ງຢູ່. ໃຜບໍ່ໄປເອົານີ້ ສະຫຼະສິດໃຫ້ຜູ້ເພິ່ນໄປໃນມື້ນັ້ນ ແຈກໃນມື້ນັ້ນ. ຄັນບໍ່ໄປເອົາຖືວ່າສະຫຼະສິດ. ຄັນໄດ້ຍິນຊື່ແລ້ວໄປເອົາເດີຈ້າເດີ ຄັນບໍ່ໄປເອົາໃຫ້ຜູ້ເພິ່ນໄປ ນຳຊິແຈກໃຫ້ ຄັນບໍ່ເຫັນໄປເອົາແລ້ວຊິແຈກໃຫ້ຊຸມໄປທຳບຸນ ໃຫ້ຊື່ເພິ່ນ. ມີ 20 ຄົນ ແຕ່ສິນຜູ້ເຖົ້າກໍເອົາລາຍໄທ ໃຫ້ລຽກສີເອົາໂລດຈ້າ ບໍ່ໄດ້ ໃຫ້ເອົາຜູ້ລະໂຕ່ງ ໃຫ້ລຽກເອົາເລີຍ ຕາມໃຈຊອບ ສີສິນ ມີຜ້າຖົງງາມ ງາມ ເທົ່ານັ້ນລະຈ້າ. ຝາກກົດໄລກົດແຊແດ່ເດີຈ້າເດີ. ຂໍໃຫ້ສຸຂະພາບແຂງແຮງ ລ່ຳລວຍເງິນທອງ ເທົ່ານັ້ນລະ ຍາຍຫອມດີໃຈມາກ ຜູ້ກົດໄລກົດແຊໃຫ້.